ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཁན་པོ་ཇུ་ཞུ། སྐྱོད་པ་ཏེ་ནེ་ང་ཏང་དེ་རིང་ཏེ་ནེ་ལམ་གཙོ་རྣམ་གསུམ་མི་ཏེ་ནེ་ང་ཏང་ཐ་མ་བོ་ཨིན་ནོག། ཏེ་ནེ་སྐྱོད་པ་ས་ན་དང་ཏེ་ནེ་ང་ཏང་ཚགས་པ་ཏེ་ནེ་ང་ཏང་ཉི་མ་མང་པོ་ཞིག་རིང་ལམ་གཙོ་རྣམ་གསུམ་མི་ནང་ནེ་ཏེ་ནེ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཞུ་སེ་ཏེ་གསུམ་མི་སྐོར་ལ་ང་ཏང་ཕྱག་དཔེ་ན་ཡོད་ཁན་ནང་བཞིན་ཅིག་ཞུས་སེ་ནོག། སྐྱོད་པ་ད་དེ་རིང་མདང་དང་ཏེ་ནེ་ཡང་དག་པའི་ལྟ་བའང་ཞུས་ཚར་ཏེ་ནོག། ཏེ་ནང་ནེ་ཁ་སྐར་ང་ཏང་ཡང་དག་པའི་ལྟ་བའི་སྐོར་ལ་ཏེ་ནེ་ལམ་གཙོ་རྣམ་གསུམ་མི་ནང་ནེ་ཡང་འགྲིག་ཅེས་རྒྱས་པོ་ཞུས་ན་ད་འུ་ཟུག་ཞིག་ཡོད་དེ་ནོག་ཧ་ལ། མང་ང་བོ་ཡོད་དེ་ནོག། ང་ཏང་ཡང་དག་པའི་ལྟ་བའི་སྐོར་ལ་ཉེ་ཞ་དང་ནེ་མཁྱེན་ཏེ་ནོག་ཧ་ལ། སྐྱོད་པ་དེ་རིང་ད་ང་ཏང་མཇུག་མའི་ཚིག་པོ་ནོག། སྐྱོད་པ་ཡི་ཁེ་ཐོག་ངས་ཕུལ་ཁན་ནང་བཞིན། ཏེ་ནེ་ང་ཏང་དེ་ལྟར་ལམ་གྱི་གཙོ་བོ་རྣམ་གསུམ་གྱི། གནད་རྣམས་རང་གིས་ཇི་བཞིན་རྟོགས་པའི་ཚེ། དབེན་པ་བསྟེན་ནས་བརྩོན་འགྲུས་སྟོབས་བསྐྱེད་ནས། གཏན་གྱི་འདུན་མ་མྱུར་དུ་སྒྲུབས་ཤིག་བུ་གསུངས་སེ། ཏེ་ནེ་ཡོ་ཙོང་ཁ་པའི་འོ་ད་ང་ཏང་རྗེས་འཇུག་གདུལ་བྱ་རྣམས་ལ་གདམས་པ་ཞུ་ནོག། རྗེས་འཇུག་གདུལ་བྱ་རྣམས་ལ་ད་གཙོ་བོ་ཏེ་སྐབས་པ་ཏེ་ནེ་ཚ་ཁོ་དཔོན་པོ་ངག་དབང་གྲགས་པ་ཏེ་ནེ་ཁོང་གཙོ་བོ་མཛད་དེ་ཏེ་ནེ་ལམ་གཙོ་རྣམ་གསུམ་མ་ཏེ་ནེ་ང་ཏང་ལམ་གྱི་གཙོ་བོ་རྣམ་པ་གསུམ་མ་ཏེ་ནེ་འོ་ད་མོས་པ་དང་དད་པ་དང་ཡིད་ཆེས་དང་འོ་ད་ཏེ་ཙོགས་ཡོད་ཁན་ཚང་མ་ལ་ཏེ་ནེ་ཁོང་གཙོ་བོ་གདམས་པ་མཛད་དེ་ནོག་ཧ་ལ། སྐྱོད་པ་ས་ན་ཏེ་ནེ་སྤྱིར་བཏང་ཡི་ལམ་གཙོ་རྣམ་གསུམ་པོ་ཁྱེར་ཏེ་ན་དག་ས་ང་ཏང་རྒྱལ་བ་ཙོང་ཁ་པའི་སློབ་མ་ཏེ་ནེ་སློབ་མའི་ནང་ནེ་མཆོག་ཏུ་གྱུར་པ་ཅིག་ཏེ་ནེ་ཚ་ཁོ་དཔོན་པོ་ངག་དབང་གྲགས་པ་ཏེ་ནེ་ཁོང་ཏེ་ནེ་མདོ་སྨད་ཕྱོགས་ཏེ་ནེ་ཨ་མདོའི་ཡུལ་ཕྱོགས་བཞུགས་སེ་ཡོད་ཀྱག། སྐབས་ཏེ་དུས་ཏེ་ནེ་རྒྱལ་བ་ཙོང་ཁ་པ་ཆེན་པོ་ཏེ་ནེ་དབུས་ཕྱོགས་བཞུགས་སེ་ཡོད་ཀྱག། དབུས་ཕྱོགས་བཞུགས་སེ་ཡོད་ཀྱག། སྐྱོད་པ་ཁོང་ཏེ་ནེ་རྒྱལ་བ་ཙོང་ཁ་པ་ཕྱག་བྲིས་དང་ཏེ་ཟུག་འབུལ་བ་ཏེ་ཟུག་ཕུལ་མང་པོ་ཞིག་ཕུལ། ཏེ་ནེ་ཏེ་ཚར་བ་ཏེ་ནེ་རྒྱལ་བ་ཙོང་ཁ་པ་ཆེན་པོས་ཏེ་ནེ་ལམ་གཙོ་རྣམ་གསུམ་པོ་གཙོ་བོ་ཚ་ཁོ་དཔོན་པོ་ངག་དབང་གྲགས་པ་ཞུ་ག་ན་ད་ཚ་བོ་ཟེར་ཏེ་མ་རོག་ཧེ་ང་ཏི་ཚ་ཁོ་ཟེར་ཁན་བོ་ཁྱེར་ཏེ་ན་དག་ས་ང་ཏང་ཨ་ཟུག་ནོག། ཚ་ཁོ་ཟེར་ཁན་བོ་དག་ས་ཡུལ་ལི་མིང་ཅིག་ཨིན་ནོག་ཧ་ལ། ཚ་ཁོ་དཔོན་པོ་ཟེར་ཏེ་ཏེ་ནེ་ང་ཏང་ཏེ་ཡང་ཚ་ཁོ་ཟེར་ཅི་ད་ང་ཏང་ཚ་བོ་ཚ་བོ་ཟེར་ཏེ་མ་རོག་ཧ་ལ། འོ་ཏེ་བོ་ནོག། ཏེ་ནེ་ཅི་ན་ད་ཚ་ཁོ་དཔོན་པོ་ངག་དབང་གྲགས་པ་ཏེ་ནེ་ཁོང་མདོ་སྨད་ལ་བཞུགས་ཟེར་ནེ་ཏེ་ནེ་ཁོང་ཨ་ཡི་ཟུག་ལྗགས་རྩོམ་མཛད་དེ་ཏེ་ནེ་རྒྱལ་བ་ཙོང་ཁ་པས་ཏེ་ནེ་ཁྱེད་རང་གཙོ་བོ་ད་མི་ཚེ་སེ་ཉམས་ལེན་ཞུ་ན་སྒྲུབ་པ་ཞུ་ན་ཅི་ཨིན་ན་ད་ཡུ་ཅོ་གོས་ས་ནོག་གསུངས་ཏེ་ཏེ་ནེ་ལམ་གཙོ་རྣམ་གསུམ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་མེ། འོ་ད་ཨ་ཟུག་པོ་ལྗགས་རྩོམ་མཛད་དེ་སལ་ཏེ་ན་ཏེ་ནེ་ཁོང་ད་ཚ་ཁོ་དཔོན་པོ་ངག་དབང་གྲགས་པ་གཙོ་བོ་ཅོས་ཏེ་ཏེ་ནེ་ཆེད་བྱུང་གི་གདུལ་བྱ་སྟེ་ཆེད་དུ་བྱ་བའི་གདུལ་བྱ་དེ་ལ་ཐོབ། ཏེ་ནེ་མོས་པ་དང་ཡིད་ཆེས་དང་དད་པ་ཡོད་ཁན་ཚང་མའི་ཕི་མོལ་ལ་མཛད་དེ་ན། སྐྱོད་པ་ད་ང་ཏང་ཁ་ཏང་ཡི་ཚིག་པོ་ཡི་ཟུག་ད་ཞུས་ན་དེ་ལྟར་ལམ་གྱི་གཙོ་བོ་རྣམ་གསུམ་གྱི། གནད་རྣམས་རང་གིས་རྟོགས། གནད་རྣམས་རང་གིས་ཇི་བཞིན་རྟོགས་པའི་ཚེ་ཞུས་སེ་འདུག། དེ་ལྟར་ཞུས་ཏེ་ད་དེ་སྐྱོད་པ་སང་ཞུས་སེ་ན་ད་ཁེ་ཏོ་ང་ཏང་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་སྐོར་ལ་གསུངས་མཛད་དེ་ནོག་པ། ད་དེ་གསུངས་པ་སང་ན་ད་དེ་སྐྱོད་པ་སང་ཏེ་ནེ་ད་དེ་ལྟར་ལམ་གྱི་གཙོ་བོ་རྣམ་གསུམ་གྱི་དེ་སྐྱོད་པ་སང་ན་ལམ་གྱི་གཙོ་བོ་རྣམ་པ་གསུམ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་གྱི་གནད་རྣམས་ཞུ་ན་གནད་འགག་ཙོགས་པོ་དེ་གསུམ་མེ་པོན་ཙོགས་པོ་ང་ཏང་ཁ་ཙོགས་པོ་སྙིང་པོ་ཙོགས་པོ་རང་གིས་ཇི་བཞིན་རྟོགས་པའི་ཚེ་ཏེ་ནེ་ལམ་གྱི་གཙོ་བོ་རྣམ་པ་གསུམ་མེ་ཏེ་ནེ་ང་ཏང་སྙིང་པོ་ཙོགས་པོ་སྙིང་བསྡུས་ཙོགས་པོ་ཧ་ལ་དོན་དག་གཙོ་བོ་ཙོགས་པོ་ཏེ་ནེ་རང་ཧ་གོ་སེ་ཧ་གོ་བའི་ཚེ་ད་ན་རྟོགས་པའི་ཚེ། ཏེ་ནེ་ཅི་ཅོ་གོས་ས་ནོག་ཞུ་ན་ཏེ་ལམ་གྱི་གཙོ་བོ་རྣམ་པ་གསུམ་མེ་དོན་དག་སྙིང་བསྡུས་དང་བཅས་པ་ཏེ་ནེ་ཧ་གོ་སེ་ཏེ་ནེ་འདུག་སྟངས་ཅི་ཟིན་ནོག་ཟེར་ན་མ་ནོག། ཧ་གོ་སེ་ཏེ་ནེ་ཁྱོད་རང་ཅི་ཅོ་གོས་ས་ནོག་ཞུ་ན་དབེན་པ་བསྟེན་ནས་ཏེ་ནེ་བརྩོན་འགྲུས་སྟོབས་བསྐྱེད་ནས་དབེན་པ་བསྟེན་གོས་ས་ནོག། གནས་དབེན་པ། ད་ག་ནེ་མེད་ད་དབེན་པ་བསྟེན་གོས་ས་ནོག། དབེན་པ་བསྟེན་ཏེ་ཏེ་ནེ་བྱ་བྲལ་ཏེ་ཟུག་ཅོས་སེ་ཏེ་ནེ་ཏེ་བོ་ཏེ་ནེ་ཏེ་གསུམ་མི་ཐོག་ག་ཏེ་ནེ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་མི་སྐོར་ལ་བརྩོན་འགྲུས་ཀྱི་སྟོབས་བསྐྱེད་དེ་སྙིང་རུས་བྱས་ཏེ་སྙིང་ཤུགས་བསྐྱེད་སེ་སྙིང་རུས་ཤོར་སེ་ཏེ་ནེ་ཨ་ཟུག་ཅོ་གོས་ས་ནོག། ཏེ་བསྐྱེད་ནས་གཏན་གྱི་འདུན་མ་མྱུར་དུ་སྒྲུབ་ཅིག་བུ། གཏན་གྱི་འདུན་མ་དེ་ཅི་ནོག་ཞུ་ན། ང་ཏང་ཏེ་ནེ་ཅི་ཟེར་ཅེ་ན་དག་ས་སངས་རྒྱས་ཀྱི་གོ་འཕང་ཞུ་ནོག། གཏན་གྱི་འདུན་མ་ཞུ་ཅེས་དང་གཏན་གྱི་འདུན་མ་ཞུ་དང་གཏན་ཞུ་ན་བརྟན་པོ། ཏེ་ནེ་ང་ཏང་འགྱུར་བ་མེད་པ་བདེན་པའི་ཏེ་བོ་མཐར་ཐུག་གི་ཏེ་ནེ་ང་ཏང་བདེ་བ་མཐར་ཐུག་པོ་ཁྱེར་ཏེ་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ན་ཏེ་བོ་ནོག། ཏེ་བོ་ཁྱེར་ཏེ་ན་གཏན་གྱི་འདུན་མ་ཞུ་ནོག། ཏེ་མྱུར་དུ་སྒྲུབས་ཤིག་བུ་ཞུ་ཅེས་དང་མགྱོགས་པ་ཏེ་ནེ་ཁྱོད་རང་སྒྲུབ། སྒྲུབས་ཤིག་བུ་ཞུ་ཅེས་དང་མཉམ་པོ་འོ་ད་ཉེ་བའི་ཚིག་མཛད་དེ་ཧ་ལ་ད་ང་ཏང་སྒྲུབ་པ་མཛད་ཅེས་ཏེ་ཏེ་ནེ་ང་ཏང་ཅི་ཟེར་ཅེ་ན་ང་ཏེ་ ལྷ་ཟེར་ཡིན་ན་ཨ་མའི་ཇོ་ཟེར་ཙོགས་ཟེར་ཆེ་མ་ན་ད་ཨི་ཟུག་ཤིག་ཅོས་ས་ངའི་ཨ་མའི་ཇོ་ཟེར་ཙོགས་ད་དེ་ཟུག་མང་པོ་ཟེར་དུ་དེ་འོ་ང་ད་ཚིག་གཉིས་ཨ་ཟུག་ཙོགས་ཤིག་ནོག་པ། དེ་ཙོགས་ས་གཏན་གྱི་འདུན་མ་ཉིད་དུ་སྒྲུབས་ཤིག་བུ་ཞུས་སེ་པ་དེ་སྙིང་ཉེ་བའི་དེ་ནི་པ་ང་ཟུག་གི་གསུང་ཅིག་ཡིན་ནོག་ག་ལ། ཤོད་པ་ས་ན་ད་དེ་གཏན་གྱི་འདུན་མ་ཉིད་དུ་སྒྲུབས་ཤིག་བུ་ཟེར་ཏེ། ད་དེ་ནང་ནས་དོན་དག་སྙིང་བསྡུས་དག་ས་ཞུ་མཁན་ཙོགས་ས་ད་ཁེ་ཏོག་ག་བཤད་མཁན་ནི་ཅི་ཡིན་ན་མ་ན་དེ་ནི་ལམ་གྱི་གཙོ་བོ་རྣམ་པ་གསུམ་མི་དེ་ནི་དོན་དག་སྙིང་བསྡུས་ཙོགས་པོ་དེ་ནི་སྙིང་པོ་ཙོགས་པོ་རང་ཤེས་དགོས་ས་ནོག། དེ་ཤེས་སེ་དེ་ནི་དབེན་པ་བསྟེན་དགོས་ས་ནོག། དབེན་པའི་རི་ཁྲོད་ལ་སོགས་པ་དེ་ཟུག་ཨ་ཟུག་དབེན་པ་བསྟེན་ནས་དབེན་པའི་རི་ཁྲོད་སོགས་པ་ད་དེ་ཙོགས་པོ་བསྟེན་ཏེ་དེ་ནི་དུས་རྒྱུན་དུ་དེ་ནི་ང་དང་བདེན་པའི་སྙིང་རུས་དང་དེ་ནི་བརྩོན་འགྲུས་ཅོས་སེ་དེ་ནི་བདེན་པའི་དེ་ནི་སངས་རྒྱས་ཀྱི་དགོངས་པ་རིན་པོ་ཆེ་མྱུར་དུ་འགྲུབ་པ་དགོས་ས་ནོག་གསུངས་ཏེ་ནག་ལ་གཏན་གྱི་འདུན་མ་ཉིད་དུ་སྒྲུབས་ཤིག་བུ་ཞུས་སེ། ད་དེ་ཀ་ནས་ཅི་ཞུ་ནོག་ཞུ་ན་གཏན་གྱི་འདུན་མ་མྱུར་དུ་སྒྲུབས་ཤིག་བུ་ཞུ། མྱུར་དུ་སྒྲུབས་ཤིག་བུ་ཞུ་ཅིག་དང་གཏན་གྱི་འདུན་མ་བོ་མགྱོགས་པ་སྒྲུབ་གསུངས་མཛད་དེ་ནོག། ད་དེ་ཅི་ཕི་གསུངས་ཏེ་ནོག་ཞུ་ན་དེ་ནི་ང་དང་འཆི་བ་མི་རྟག་པ་ཟེར་མཁན་པོ་ང་དང་སུ་ཡིན་ན་ཨ་ཟུག་མེད་ཀྱག་ག་ལ་རྒྱུས་མེད་ཀྱག། ནམ་ནས་འཆི་བ་མི་རྟག་ནམ་མཁའི་གློག་དང་འདྲ་ཞུས་སེ། དེ་ནི་འཆི་བ་མི་རྟག་པ་ཟེར་མཁན་པོ་ཁྱེར་ཏེ་ན་ནམ་མཁའི་གློག་ཀ་བོ་ཁྱེར་ཏེ་ན་ང་དང་ནམ་མཁའི་སྐར་མ་སྐམ་ལག་ནང་བཞིན་ཡིན་ནོག། སྐམ་ལག་པོ་ནམ་ཤར་རིན་པ་དང་མི་ཀྱག་ཅིག་ཤར་ར་ཅིག་དང་མཉམ་པོ་ལབ་ཅོས་སེ་ན་ཨེག་དམ་མེད་མཁན་ཆ་ནོག། དེ་ཙོགས་ཤིག་ང་དང་འཆི་བ་མི་རྟག་པོ་ང་དང་ཅིག་སྐྱེས་སེ་ལམ་སང་ང་དང་ཨེག་དམ་དེ་ནི་ང་དང་ཤི་ཅེས་ཡ་ཟུག་ཡིན་ནོག་ག་ན་ག་ལ། དེ་སྐྱོད་པ་ས་ན་ནམ་མཁའི་གློག་དང་འདྲ་བ་ཙོགས་པ་འཆི་བ་མི་རྟག་དེ་ཟུག་ནོག། སྐྱོད་པ་ས་ན་དེ་བོ་ནམ་ཡོང་ནམ་ཡོང་པ་ད་མི་ཀྱག། དེ་སོང་པ་མགྱོགས་པ་ནི་དེ་ནི་ཁྱོད་རང་དེ་ནི་གཏན་གྱི་འདུན་མ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་དེ་ནི་ལམ་གྱི་གཙོ་བོ་རྣམ་པ་གསུམ་མ་དེ་ནི་ཉམས་ལེན་པོ་པ་དེ་རིང་ནས་ད་པི་དེ་རིང་མ་ཟད་གྷན་ཊ་གཅིག་གྷན་ཊ་གཅིག་མ་ཟད་དེ་ནི་ང་དང་མི་ནིཊ་གཅིག་མི་ནིཊ་གཅིག་མ་ཟད་སེ་ཀན་གཅིག་སེ་ཀན་གཅིག་དག་ས་རང་དེ་ནི་མ་ནི་འགོ་བཙུགས་དགོས་ས་ནོག། དེ་ནི་ལམ་གཙོ་རྣམ་གསུམ་གྱི་ཐོག་ཉམས་ལེན་ཅོས་སེ་དེ་ནི་གཏན་གྱི་འདུན་མ་འགྲུབ་ཅེས་སི་དེ་ནི་ཨ་ཟུག་པོ་དེ་ནི་དག་ས་ནས་འགོ་བཙུགས་ཞུས་སེ་ན་མྱུར་དུ་སྒྲུབས་ཤིག་བུ་ཞུས་སེ། དེ་ནི་ང་དང་མི་ཚེ་རྟག་པ་ཡོད། ཚེ་རྟག་པ་ཡོད། དེ་ནི་ང་དང་ད་རུང་ལོ་70 80 90 རེ་འདུག་ཅེས་ཡོད་ན་ད་ཐོ་རེ་ནང་འདུག་ཅེས་སི་གེ་རན་ཊི་མ་ཐག་ཡོད་ན་ནི་དེ་ནི་ང་དང་ཁོ་ཐོ་རེ་ནང་ཞིག་འགོ་བཙུགས་ན་འགྲིག་སེ་ནོག་པ། དེ་བོ་མ་ནོག་པ། ང་དང་ནམ་ཤི་ཟེར་ག་ང་དང་སུ་གཅིག་ག་རྒྱུས་མེད་ཀྱག་ག་ལ། ང་དང་ཚང་མ་རྒྱུས་ནོག། མདང་དེ་རིང་ང་དང་འབྱུང་བའི་འཇིགས་པ། ནད་ཀྱི་འཇིགས་པ། དེ་ཙོགས་སི་འཇིགས་པ་མང་པོ་ཡོད་དེ་ན་དག་ས་རང་ཡོད་པའི་དག་ས་རང་མེད་མཁན་སོང་ཟེར་ཙོགས་སི་མང་པོ་འདུག། དེ་ན་ང་དང་ནང་ཚང་གཅིག་ཡིན་ན་ཡུལ་གཅིག་ཡིན་ན་ལྡན་མི་ཆད་ཅེས་སི། དེ་ནང་ནས་མདང་དེ་རིང་ང་དང་རང་སྲོག་བཅད་ད་ཙོགས། ཡ་དེ་མན་པ་མདང་དེ་རིང་ང་དང་ཅི་ཟེར་ཞེ་ན། ཧར་ཊ་ཊེག་ཆ་ཙོགས། ཡ་དེ་ཙོགས་སི་ད་ཅང་གང་ཟུར་མོ་མེད་མཁན་ཁྲིག་ཁྲག་ཡོད་མཁན། ཡ་ཟུར་མོ་བུ་མོ་ནད་པ་ཡིན་ན་ཡང་ཁོ་སྤེ་ར་ནང་ཁོ་སྡིག་པ་རིག་ན་ཟེར་ཙོགས་དེ་ཟུག་ཡོད། དེ་མན་པ་མ་ན་གཟུགས་པོ་ཐང་པོ་ཡོད་མཁན་ཁྱོག་ཐོང་ན་ཆུང་ཅི་ཡང་གང་མེད་མཁན་དེ་ཟུག་གང་མང་པོ་ང་དང་ལགས་སུ་ནི་ན་སྐན་ངན་མང་པོ་ཆ་ཅེས་སོ་ཅི་ཞིག་ཆ་མང་པོ་འདུག། སུ་གཅིག་གིས་ང་ཐོ་རེ་ཤི་ནོག། དག་ས་ཤི་ནོག། དེ་རིང་ཕི་ཐོག་ཤི་ནོག། གནངས་ས་ཤི་ནོག། དེ་ཟུག་སུ་གཅིག་གིས་བསམ་མ་མ་ནོག་ལ། ང་དང་ཚང་མས་ང་ད་རུང་འཚོ་ས་ནོག། ད་རུང་ལོ་ཁ་ཅིག་འཚོ་ནོག། ད་རུང་ལོ་ཁ་ཅིག་འཚོ་ནོག་བསམ་བསམ་རྐྱང་རྐྱང་ནོག་ག་ལ། སུ་གཅིག་ན་ཡིན་ནའང་དེ་ནས་སུ་གཅིག་ག་དེ་བོ་རྟག་པ་མེད་ཀྱག། མེད་པ་ས་ན་ཤི་སེ་དེ་ན་དེ་ནས་ང་དང་གཙོ་བོ་གཙོ་བོ་ནི་རང་དུས་རྒྱུན་དུ་ཉམས་ལེན་ག་ཟུག་ཞིག་དེ་དང་འབྲེལ་ཏེ་ཆ་ནོག་མ་ནོག་མ་གཏོགས་པའི་གཞན་དེ་ན་ཅང་གཞན་མ་ཁུར་ཆེ་ཞིག་དང་ཆ་ཆེ་ཞིག་ཅང་གང་མེད་ཀྱག། ད་དེ་བོ་ག་ཟུག་ཞིག་ཆ་ནོག། འོ་ད་ཤི་སེ་སྟིང་ན་དེ་ང་དང་རྒྱལ་ལེགས་ཆོ་ན་ཅི་ཟེར་ཆེ་ན་འབྲས་བུ་རྒྱལ་ལེགས་ཐོབ་ཀ་ཟེར། དེ་ནས་ངན་པ་ཆོ་ན་འབྲས་བུ་ངན་པ་ཐོབ་འདུག། དེ་བོ་ག་ཟུག་ཞིག་ཡིན་ནོག། ཚང་མས་མང་པོས་བསམ་ཤེས་ཅེས་ནོག་ག་ལ། བདེན་པས་བསམ་མ་འོ་ས་ནོག། དེ་ག་ཟུག་ཐོབ་པ་ནོག། ག་ཟུག་ཡིན་ནོག། འོ་ད་སངས་རྒྱས་སུ་གསུངས་ཏེ་ནོག། དེ་བླ་མ་སྐྱེས་ཆེན་དམ་པ་ཚང་མས་གསུངས་འདུག་ཟེར་ན། དེ་གསུང་མཁན་གཅིག་པོ་མན་པ་རང་སྙིང་ཐིག་ལ་དེ་ཚོ་ཧ་གོ་ན། དེ་ན་རང་དགེ་བ་དགེ་སྦྱོར་ཅིག་བཅོས་ན་སྟོབས་ཆེན་མོ་ཡོད་ནོག། དེ་ན་བསམ་བློ་མང་པོ་བཏང་སེ་བཅོས་ནོག། དེ་མ་ནི་གཅིག་གིས་གསུངས་འདུག་གཉིས་གསུངས་ཡིད་ཆེས་གཅིག་པས་ང་དང་འགྲིག་ག་མ་ནོག། ཅི་དང་ཡིད་ཆེས་ཡང་ཡིད་ཆེས་པོ་མ་ཁག་ཅན་ནོག་ག་ལ། དེ་ནས་བདེན་པའི་དེ་ནས་ཡིད་ཆེས་དང་དད་པ་འོན་དད་པ་དཀར་ཆོས་ཐམས་ཅད་ཀྱི་རྩ་བ་ཡིན་གསུངས་ཟེར། དེ་ནས་དཀར་ཆོས་ཐམས་ཅད་ཀྱི་རྩ་བ་ཙོགས་པོ་ཁྱེར་ན་དད་པ་ནོག། དེ་ནི་ཁག་ཅན་ནོག་ས་ནོག། ཡིན་ན་དེ་བོ་དོན་དག་པོ་ང་དང་ཧ་གོ་ན་ཀའུ་ཞིག་ཡིན་ན་ཧ་གོ་ན་དེ་ནི་ང་དང་བདེན་པའི་གྲོགས་ཡོད་ཀྱག། དགེ་བ་སྣ་གཅིག་བཅོ་ན་མ་ཎི་ཚིག་གཅིག་འདོན་ན་ཕྱག་རྐང་གཅིག་པུ་ལངས་དེ་ན་པ་ཁྱུ་ཅན་ཡོད་ཀྱག། སྟོབས་ཅན་ཡོད་ཀྱག། དེ་ཕྱག་པོ་ཁྱེར་ཏེ་ན་ནུས་པ་ཡོད་ཀྱག། མ་ཎི་བོ་ཁྱེར་ཏེ་ན་ནུས་པ་ཡོད་ཀྱག་ལ་བདེན་པའི་རང་། དེ་ཙོགས་དེར་ཁོ་བསམ་བློ་ཞིག་བཏང་སེ་པད་ཁོ་རང་ཙེ་བི་ཧ་གོ་ན་ཨ་ལ་དེ་ཟུག་ནོག། ད་མ་ནི་ཧ་མ་གོ་ང་ད་ཟུག་བཅོ་ན་དེ་བའང་དགེ་བ་ཆེན་མོ་ཡོད་ཀྱག་ལ། དགེ་བ་མ་ནི་མེད་ཀྱག་མ་ནི་ཞུ་སེ་མ་ནོག་ག་ལ། དེ་བོ་ནོག། གཙོ་གཙོ་ཧ་གོ་སེ་ཟུག་བཅོ་ན་རྒྱལ་ལ་ནོག། སྐྱོད་པ་ས་ན་ ང་ཏང་དགེ་སྡིག་བླང་དོར་དབྱེ་བ་ཟེར་ཁན་བོ་ཏེ་ནེ་དགེ་བ་ཅོ་ན་འབྲས་བུ་བཟང་པོ་དང་ཏེ་ནེ་མི་དགེ་བ་ཅོ་ན་འབྲས་བུ་ཏེ་ནེ་ང་ཏང་ངན་པ་སྨིན་ཅེས་པོ་ཀ་ཟུག་ནོག། ང་ཏང་བསམ་བློ་ཐོག་ནེ་ང་ཏང་བསམ་དགོས་ས་ནོག་མ་ནེ་ཁོ་ཨ་ཀ་ན་སྔོན་མ་སངས་རྒྱས་བཅོམ་ལྡན་འདས་དང་ཏེ་ཟུག་ཞིག་གི་ཅོས་ཏང་ཁན་ཅིག་མི་ཤེས་མིན་ན་ང་ཏང་རིགས་སུ་བོར་ཁན་ཅིག་མ་ནོག་ག་ལ། ཇ་དང་ཀོ་ཧྥི་གུན་འཐུང་སེ་མི་ཤེས་ན་ཀོ་ཧྥི་ཨེ་ཟུག་བྲིས་སེ་ཡོད་ཀ་ནེ་བ་ཊན་ན་ན་ཅིག་དང་ཀོ་ཧྥི་བིངས་སེ་ཡོད་ནོག། ཇ་ཨ་ཟུག་བ་ཊན་ན་ན་ཅིག་དང་པོ་ཇ་བིངས་སེ་ཡོད་ནོག། ཏེ་ན་ཙོགས་ས་ཀོག་ཕེན་ཊ་མི་རིན་ཌ་ཟེར་ཙོགས་ཏེ་ཚང་མ་བ་ཊན་རེ་རེ་ན་ན་ཅིག་དང་ཁོ་རང་རང་བིད་དེ་ཡོད་ནོག། ཏེ་ཡོང་ཅེས་པོ་ཅི་ན་ཁོ་རང་ཨ་ཟུག་ཀ་ཟུག་ཡོང་ཟེར་ན་ད་ཁོ་མི་སེ་ང་ལ་ཁྲིག་ཅོས་སེ་ཡོད་ཏེ་ནོག་པ། ཅོས་པ་ས་ན་ཏེ་བིངས་སེ་ཡོང་ཏེ་ན། ཏེ་མ་ཅོ་ཁོ་རང་ཆོ་ལ་ཡོང་མ་ནོག་ག་ལ། ཏེ་ཙོགས་ས་ང་ཏང་འོ་ད་ལས་བཟང་པོ་དང་ངན་པའི་འབྲས་བུ་བཟང་པོ་དང་ངན་པ་ཟེར་ཁན་མི་ཞིག་གི་ཅོས་ཏང་ཁན་ཅིག་སངས་རྒྱས་བཅོམ་ལྡན་འདས་སི་དག་ས་ཅོས་ཏང་ཁན་ཅིག་མ་ནོག། ཀོ་ཧྥི་དང་ཇ་ཕན་ཊ་བན་ཊ་ཀོག་ང་ན་ཅོས་སེ་བོ་ར་ཙོགས་མ་ནོག། ཁོ་རང་ལས་ཀྱི་འབྲས་བུ་སྨིན་ན་ནོག་ག་ལ། ཏེ་ཟུག་ཨ་ཟུག་སྨིན་ཅེས་སི་ཁོ་ནུས་པ་ཞིག་ཐོག་ནེ་སྨིན་ན་ནོག། ད་ཏེ་ཀ་ཟུག་སྨིན་ན་ནོག་ཟེར་ན་ང་ཏང་སེམས་མེད་ཀ་སེམས་ཟེར་ཁན་བོ་ང་ཏང་རྣམ་པར་ཤེས་པ་ཞུ་ཁན་སེམས་ཟེར་ཁན་ཅིག་འདུག་ང་ཏང་ཐ་སྙད་དུ་ཡོད་པའི་བདག་ཞུ་ན་མདོར་ན་སེམས་མེད་ཀ་དགེ་སྡིག་བླང་དོར་རི་བག་ཆགས་ཡང་ན་ནུས་པ་བོར་ར་ནོག། བག་ཆགས་ཟེར་ན་ནུས་པ། ང་ཏང་ཅི་ཨ་དད་ངན་པའི་ཅོ་ན་ལས་ངན་པའི་ཅོ་ན་ཏེ་མི་བ་ལས་ངན་པའི་ཨ་དད་ལ་ཆ་ཅེས་འདུག། ཨ་དད་ལ་ཆ་ནོག། ཨ་དད་ལ་ཆ་ཟེར་ཅིག་དང་ཉམ་པོ་ང་ཏང་རྙོག་ལ་ཆ་ནོག་ག་ལ། རྙོག་ལ་ཆ་ཅེས་པོ་ཀ་ཟུག་ནོག་ཟེར་ན། ཁོའི་སེམས་མེད་ཀ་ཏེ་ཉི་མ་གཅིག་ཅོ་གཉིས་ཅོ་གསུམ་ཅོ་ཅིག་དང་ནུས་པ་ཙོགས་ཏེ་པ་ཝར་ཙོགས་པོ་ཏེ་ངན་པ་ཅོ་ཅེས་སི་པ་ཝར་ཙོགས་པོ་སེམས་མེད་ཀ་ལུས་ས་ནོག་ག་ལ། ཁོ་ནུས་པའི་ཙོགས་ཤིག་ཁོ་ཙེ་བིག་ཤུགས་ཙོགས་ཤིག་ཨ་དད་ཙོགས་པོ་ལུས་ས་ནོག། ཏེ་ལུས་ས་ཅིག་དང་ཉམ་པོ་ཐོ་རེའང་ཅོ་ཉིན་འགྲོ་ནོག། ནང་ལའང་ཅོ་ཉིན་འགྲོ། ཏེ་ནེ་ཁོ་སྡིག་པ་མི་དགེ་བའི་ཀྱང་ཞུགས་ཅེས་ཤིག་ཡོང་འདུག། ཏེ་ཁོ་ཨ་དད་ལ་སོང་སྟེ་རྙོག་ལ་སོང་སྟེ་འུ་ཟུག་ཡོང་ནོག། ཏེ་ཡོད་ཅིག་དང་ཉམ་པོ་ང་ཏང་ཤི་སི་སྟིང་ན་ཅ་ལག་ཁུར་ཅེས་མེད་ཀྱག། པེ་ནེ་ཁུར་ཅེས་མེད་ཀྱག། ཡ་ཏོ་ཁྲིད་ཅེས་མེད་ཀྱག། བླ་མ་དགེ་བའི་བཤེས་གཉེན་ནུ་ཁྲིད་དེ་ཆ་ཅེས་མེད་ཀྱག། ཅང་གང་མེད་ཀྱག་ལ། བླ་མ་སྒོམ་བླ་མ་སྒོམ་ཟེར་འདུག། ཏེ་ཅི་ནོག་ཟེར་ན་དུས་རྒྱུན་དུ་སེམས་མེད་ཀ་ཏེ་ནེ་བླ་མ་སྒོམ་ཆོས་སྒོམ་ཏེ་ནེ་ཆོས་སི་དོན་དག་གུན་ཧ་གོ་སེ་ཟུག་ཡོད་ན་ཏེ་སུ་ནུས་པ་བོ་སེམས་མེད་ཀ་ཡོད་ཀྱག། ཡོད་པ་ས་ན་ཤི་སི་སྟིང་ན་སེམས་པོ་ང་ཏང་སྐྱེ་བ་ནེ་སྐྱེ་བ་ང་ཏང་རྒྱུན་མ་མཐུད་དེ་ང་ཏང་ཨ་ཟུག་ཆ་ནོག། སོང་པ་ས་ན་སེམས་མེད་ཀ་ཏེ་ནུས་པ་བོ་བག་ཆགས་པོ་ཡོད་པ་ས་ན་ཏེ་ནུས་པའི་པ་ཝར་ཙོགས་པོ་ཏེ་ཁོ་ཤི་སི་སྟིང་ན་ཏེ་ནུས་པ་བོ་ཡོང་ནོག་ག་ལ། ཡོང་ཆ་ཅིག་དང་ཁོ་བཟང་པོ་ཅོ་ཅེས་སང་དགེ་བ་ཅོ་ཅེས་སི་ཀྱང་ཡོང་ནོག་ག་ལ། ཏེ་ཡོང་ན་ངན་པ་དང་ཏེ་ཁོ་ཡོང་མ་ནོག། ཏེ་མ་ཡོང་ན་རང་བཞིན་ནེ་ང་ཏང་སྐྱིད་པོ་ཞིག་དང་བདེ་བ་ཞིག་ཡོང་ན། མི་གཞན་ལ་ཕན་ཐོགས་ཀྱང་ཅོ་ཁན། མི་གཞན་ནི་ཕིའ་བསམ་པ་བཏང་ཁན། མི་གཞན་ལ་རྒྱལ་ལ་ཅོ་ཁན། བརྩེ་བ་ཅོ་ཁན། སྙིང་རྗེ་ཅོ་ཁན། མི་བོ་ནམ་ཡིན་ན་སྐྱིད་པོ་ཞིག་ཉམ་པོ་དང་ཁོ་ཞི་བདེ་ཞིག་ཉམ་པོ་ལུས་ཅེས་པོ་ང་ཏང་འཇིག་རྟེན་ནི་སྤེ་ར་ནོག། འཇིག་རྟེན་ནི་ཆོས་ཉིད་ནོག། ང་ཏང་མཐོང་སེ་ནོག་ག་ལ། ང་ཏང་དུས་རྒྱུན་དུ་མི་རྒྱལ་ལ་ཅོ་ཁན་མི་ཨ་ཟུག་ཅོ་ཁན་པོ་དུས་རྒྱུན་དུ་ཁོ་ཞི་བདེ་ཞིག་ཉམ་པོ་སྐྱིད་པོ་ཞིག་ཉམ་པོ་པད་ལུས་ས་ནོག་ག་ལ། ཏེ་མི་བོ་ནམ་ཡིན་ན་ང་ཏང་སྤྱི་ཚོགས་ཀ་རུ་ཡིན་ན་མི་ངན་པ་ཀྱང་བསམ་ཁན་མི་རྒྱལ་ལ་མ་ཅོ་ཙང་མགོ་སྐོར་བཏང་ཙང་རྫུན་བཏང་ཅེས། གན་ཊ་24་གཉིད་མ་བཏང་མ་ནེ་གན་ཊ་24་མིའི་མགོ་སྐོར་ཀ་ཟུག་བཏང་ཅེན། རྫུན་ཀ་ཟུག་བཏང་ཅེན། པེ་ནེ་ཀ་ཟུག་ཁྱོང་ཅེན། རང་འདོད་ཀ་ཟུག་ཅོ་ཅེན། ཏེ་ཟུག་ཀྱང་བསམ་པ་བཏང་འདུག་ན་ཏེ་བོ་རྙོག་ལ་སོང་སྟེ་ཏེ་མི་བོ་སྐྱིད་པོ་ཡོང་མ་ནོག། ནམ་ཡིན་ན་ང་ཟེར་ཁན་ཏེ་ནེ་ཙ་པིག་ཞིག་ཁོ་རང་གྲལ་མ་འགྲིག་པ་ཡང་ན་མི་འགྲིག་ཁན་ཅིག་ཙ་པིག་ཞིག་ཡོང་ཆོག་པ། ཙ་པིག་ཅིག་ཅ་ལག་ཅི་ཞིག་ཡིན་ན་ང་ཏང་ཁྲིག་ཁྲིག་ཨ་ཟུག་འགྲིག་པ་མ་ནོག་པ། མ་འགྲིག་པ་ཅིག་ད་ཉམ་པོ་ཏེ་ནེ་ང་ཏང་ཨེག་དམ་ཧྲོ་ཡོང་ཅེས། ཨེག་དམ་རྫིག་མོ་བཏང་ཅེས། ཨེག་དམ་སྐྱོན་བཏང་ཅེས། མི་འདྲ་མི་འདྲ་ཅི་ཕིའ་རང་འདོད་པོ་ཡོད་ཅེས་པའི་བཞག་སྟེ་ཏེ་སུ་ནུས་པ་བོ་ང་ཏང་སེམས་མེད་ཀ་ཡོད་ཅེས་པའི་ཟེར། ཏེ་ནེ་ཁོ་སྐྱིད་པོ་ལུས་ས་མ་ནོག། ཏེ་ནེ་མི་དང་ཉམ་པོ་འཆམ་མ་མ་ནོག། ཏེ་ནེ་ཡ་ཏོ་མཛའ་བོ་ཐོབ་པ་མ་ནོག། ཏེ་མང་པོ་ཡོང་འདུག། མི་མ་ཨ་ཟུག་གུན་ན་སྐྱོན་ཅན། མི་ཏེ་ནེ་མ་ནེ་སྤྱི་ཚོགས་ཟེར་ན་མི་རང་མ་མཐུན་ཁན་རང་འདོད་ཀྱང་སྐྱོན་འདུག་ཁན་ཡིན་ན་ཐ་ན་ཡ་ཏོའང་ཏེ་ཙམ་མ་ཐོབ་ཁན་མང་པོ་ཡོང་འདུག། ཡ་ཏོའང་མ་ཐོབ་སྤྱི་ཚོགས་ཟེར་ན་མང་པོ་མཐོང་ཆོས་སུ་ཀྱང་ད་ཡ་ཏོའང་མི་ཐོབ་ཅེས། ཏེ་ནེ་སྐྱིད་པོ་ཡོང་མ་ནོག། ཏེ་མ་ཐོབ་པ་སང་འོ་ཏེ་ནོག། ཏེ་བོ་ཚང་མ་ཅི་ནོག་ཞུ་ཅིག་ད་ཉམ་པོ། གཙོ་བོ་གཙོ་བོ་བཟང་པོ་དང་ངན་པ་ཟེར་ཁན་བོ་ག་ནི་ཁྱད་ཚོང་དེ་ན་ཁོ་བཟང་པོ་ཅོས་ན་འོ་ཏེ་ཙོགས་ས་ཏེ་ཙོགས་ས་ཏེ་ནི་ང་ཏང་ཤི་སི་སྟིང་ན་སེམས་མེད་ཀ་ཏེ་བཟང་པོ་དགེ་བ་དགེ་སྦྱོར་ཅོས་སོང་ན་ཏེ་བོ་རྙོག་ལ་སོང་སྟེ་ཏེ་བོའི་འབྲས་བུ་ཏེ་ཉམ་པོ་ཏེ་ནི་ཁོ་སྐྱིད་པོ་ཞིག་ཁོ་ཤི་སི་སྟིང་ན་ཡོང་ནོག། ཁོ་དགེ་བ་ཅང་ཀྱང་ཅོ་ཁན་མི་རྒྱལ་ལ་ཅོ་ཁན་ཀྱང་ཀྱང་སྐྱིད་པོ་མེད་ཁན་ཅིག་ནམ་ཡིན་ན་ཡོང་མ་ནོག་ག་ལ། ད་ཡང་འདི་ཟུག་རེད་ཟེར་ད་འབྲོག་ད་མང་པོ་མ་ཟེར། ད་ཡང་སྤྱི་ཚོགས་སང་འབྲེལ་ཡོད་ཐོག་ན་ང་ད་སྤེ་ར་མང་པོ་ཞིག་འདུག། ཡང་དེ་ཐོག་གང་ཡང་སྤེ་ར་དང་དེ་ནས་དེ་ཐོག་ག་ཐེ་ཚོམ་རྣམ་རྟོག་མང་པོ་ཡོང་འདུག། ད་དེ་འུན་མ་ཞུ་མང་པོ་ཆ་ར་བ་ལ་ཅི་ན་མ་ན་ད་འུ་ཟུག་ནོག་སྐྱོད་པ་ས་ན་ད་དེ་རིང་ཀ་འུ་ཁྱེད་དེ་ན་ལམ་གཙོ་རྣམ་གསུམ་མའི་ཐ་མ་ནོག། ང་ད་ལམ་གྱི་གཙོ་བོ་རྣམ་པ་གསུམ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་སྐོར་ལ་དེ་ནས་ང་ད་སྒྲིག་ཆས་ཤིག་ཅོས་སེ་ངང་ཡིན་ལ་གང་ཤེས་མཁན་པོ་ཙོགས་པོ་ད་ཞུས་སེ་ནོག་བ་ལ། ཏེ་ཞུ་ག་ནང་བཞིན་ཏེ་ནེ་ཨི་ཀ་མང་པོ་ཞིག་ཁག་ནན་ཏེ་ཏེ་ནེ་ཏེ་ཐོག་ནང་སྟག་བོར་ཏེ་དྲི་བ་དྲིས་ལན་ཅོ་ཅེས་སུ་འདུག་ཏེ་ཟུག་མ་མང་པོ་མཛད་ད་ལ། ཏེ་ནེ་ཐུགས་རྗེ་ཆེ་ཞུ་ན་ལ་གཙོ་བོ་ར་རང་ཕི་ཡིན་ནོག་ག་ལ། བདེན་པའི་རང་ང་ཡིན་ན་ཨི་ཙོ་དུས་མང་པོ་ཞིག་ཡིན་ན་བཏང་སེ་ཟུག་ཅོ་ཅེས་པའང་ད་ཁོ་ང་དང་ཚང་མ་ད་ཕན་ཅིག་ཐོགས་ན་བསམ་མཁན་ཅིག་ཏེ་ཟུག་རེ་ཨ་ཟུག་ཅིག་མ་ནེ་ཁོ་གཞན་མ་ཅང་ཁོང་ཡིན་ཨ་ཟུག་ཞིག་མེད་དེ་ན་ང་དང་ཚང་མ་ཉུས་སོང་ཤོད་པ་ས་ན། ཏེ་བོ་ཚང་མ་གཙོ་བོ་ཁྱེར་ཏེ་ན་ང་དང་ཚང་མས་ཏེ་ནེ་གཅིག་དང་གཅིག་ང་དང་ཨ་ཟུག་གོ་ཏེ་ཐོག་ཁ་ཕན་ཐོགས་ཤིག་ཡོང་ན་བསམ་སྟེ་ཅོས་སེ་ནོག་ཤོད་པ་ས་ན་ཏེ་བོ་ཀ་ཕན་ཐོགས་ཡོད་ཅེས་ངའི་རེ་བ་ཡིན་ན་ལ། ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་བོ་ངས་ཞུ་མཁན་པོ་ཚང་མ་ཉེ་ཞ་འོ་ན་ཌི་ཊེལ་ཧ་མ་གོ་བ་ཡོད་ནའང་ཏེ་ནང་ནེ་རྒྱས་རྒྱབ་ནེ་10 15ཅིག་ཧ་གོ་སོང་ན་ཏེ་བོ་ས་བོན་ཙོགས་ཤིག་ཅོས་སེ་ན་ཏེ་ནེ་སྟིང་ཉིན་ཏེ་ན་ཐུགས་སྣང་མཛད་ཅེས་སྣང་སྟག་བོར་ཏེ་ཟུག་ཅོ་ཅེས་པོ་མ་ཁག་ཅན་ནོག་ག་ལ། སྐྱོད་པ་ས་ན་ཏེ་ནེ་ང་དང་ལམ་གཙོ་རྣམ་གསུམ་མི་ཆེད་དུ་བྱ་བའི་གདུལ་བྱ་ཞིག་གྱུར་ཡིན་བསམ་ན་ནི་ཏེ་ནེ་རྒྱལ་བ་ཙོང་ཁ་པའི་དག་ས་ཡི་ག་གསུང་མཁན་ནང་བཞིན་དེ་ལྟར་ལམ་གྱི་གཙོ་བོ་རྣམ་གསུམ་གྱི་གནད་རྣམས་རང་གིས་ཇི་བཞིན་རྟོགས་པའི་ཚེ། དབེན་པ་བསྟེན་ནས་བརྩོན་འགྲུས་སྟོབས་བསྐྱེད་ནས། གཏན་གྱི་འདུན་མ་ཉིད་དུ་སྒྲུབས་ཤིག་བུ་གསུངས་ཏེ། ཏེ་ནེ་ཏེའི་དོན་དག་ཚང་མ་སྙིང་པོ་ཞིག་ཧ་གོ་སེ་ཡོད་ན་ཏེ་ནེ་མགྱོགས་པ་ནེ་མགྱོགས་པ་ཏེ་ནེ་འོ་ད་ལམ་གཙོ་རྣམ་གསུམ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་མ་བརྩོན་འགྲུས་བསྐྱེད་དེ་སྙིང་རུས་བསྐྱེད་དེ་ཏེ་ནེ་དབེན་པ་བསྟེན་ཏེ་ཏེ་ནེ་གཏན་གྱི་འདུན་མའོ་ཏེ་ནེ་མགྱོགས་པ་ནེ་མགྱོགས་པ་ཁྱོད་རང་ངོ་ནེ་འགྲུབ་པ་མཛད་ཞུས་སེ་རྒྱལ་བ་ཙོང་ཁ་པའི་གསུང་མཁན་ནང་བཞིན་ཏེ་ནེ་ང་དང་ཡིན་ན་ཅི་ཐུབ་གང་ཐུབ་ཡོད་ཏེ་ནེ་ཅོ་དགོས་ཤེས་པོ་ཁག་ཅན་གྱུར་ཏེ་ནོག་ག་ལ། སྐྱོད་པ་ས་ན་འོ་ཏེ་བོ་གཅིག་ནོག་སྐྱོད་པ་ཏེ་དང་མཉམ་པོ་ཏེ་ནེ་ང་དང་དབེན་པ་བསྟེན་ནས་བརྩོན་འགྲུས་སྟོབས་བསྐྱེད་ནས་ཞུ་ཅིག་དང་མཉམ་པོ་ཏེ་ནེ་དབེན་པའི་གནས་བསྟེན་དགོས་ས་ནོག་གསུངས་ཏེ་ནོག་ལ། སྐྱོད་པ་ས་ན་ད་ང་དང་ཏེ་བོ་དབེན་པ་བསྟེན་ཏེ་ན་ཏེ་ནེ་ང་དང་མི་རུམ་ཏེ་ནེ་དབེན་པ་བསྟེན་ཏེ་པར་དབེན་པའི་རི་ཁྲོད་ལ་འགྲིམས་ཏེ་རུམ་ཆ་ཅེས་ཏེ་ཁོ་སུ་ཞིག་ན་རུམ་ཉན་ན་མ་ལོག་ལ་ཚང་མ་ཀ་ནེ་ཉན་ནེ་ད། འོ་ད་ཏེ་ད་ང་དང་ཁྱིམ་པ་མང་པོ་ཡོད་ཀྱག་ག་ལ། ང་དང་མི་ནག་པ་མང་པོ་ཀྱག་ཏེ་ཚང་མ་དབེན་པ་བསྟེན་ཏེ་ཆ་ན་ནང་ཁང་པ་ཚང་མ་ཁྲེ་ཚོར་ཆ་ཆ་ན་ཏེ་ནེ་མ་ཁྲ་ཕྲུ་གུ་དང་གྲོགས་རིགས་མ་དང་ཏེ་ཚང་མ་སྐྱོད་པ་ས་ན་ཏེ་མན་པ་ཏེ་ཚང་མ་དབེན་པ་བསྟེན་དགོས་ཏེ་དབེན་པ་བསྟེན་ཐུབ་མཁན་ནུ་ནི་དབེན་པ་བསྟེན་ཆེ། དབེན་པ་བསྟེན་མ་ཐུབ་ན་ང་དང་ཁྱིམ་མ་འདུག་སེ་ཏེ་ནེ་ང་དང་ཨི་ཙོགས་སེ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་བོ་ན་ཉམས་ལེན་ཅོས་སེ་ཨ་ཟུག་ཅོ་ཅེས་མི་འདྲ་ང་ཅན་ང་དང་ཡོད་ཏེ་ན། དཔེར་ན་ཏེ་ནེ་ང་དང་ཨ་ཟུག་གུ་གྲྭ་པ་དགེ་སློང་མན་པ་ཁྱིམ་པའི་སྟེང་ལ་ཏེ་ནེ་ང་དང་ཚེ་འདིའི་སངས་རྒྱས་གོ་འཕང་ཐོབ་མཁན་མང་པོ་ཡོད་ཏེ་ན། དཔེར་ན་ཏེ་ནེ་ང་དང་མགོ་ནེ་ཁྱེར་ན་ཡང་ཨ་ཟུག་གུ་དག་ས་ང་དང་རྒྱ་གར་གྱི་རྒྱལ་པོ་ཨིནྡྲ་བོ་དྷི་ཞུ་མཁན་པོ། ཏེ་ནེ་རྒྱ་གར་རྒྱལ་པོ་ཨིནྡྲ་བོ་དྷི་ཞུ་མཁན་ཁོང་ཏེ་ནེ་རྒྱལ་སྲིད་སྐྱོང་ཡིན་ཅིག་དང་ཏེ་ནེ་དཔལ་གསང་བ་འདུས་པ་ཉམས་ལེན་ཅོས་སེ་ཏེ་ནེ་སངས་རྒྱས་ཀྱི་གོ་འཕང་ཐོབ་པའི་ཏེ་ནེ་ང་དང་ཏེ་ཙོགས་སེ་རྣམ་ཐར་རུ་ཡོད་ཏེ་ན་ག་ལ། ཏེ་བོ་ཆོན་ཆན་ཅིག་ཞུས་བཏང་སེ་མ་ན་ག་ལ་ཕྱག་དཔེ་ན་ཏེ་བོ་ནི་ཡོད་མཁན་ཅིག་ཞུས་སེ་ནོག་ཡོད་མཁན་ཅིག་ཕྱག་དཔེ་ན་རྫུན་བཏང་སེ་ཞུས་སེ་མ་ནོག་རྒྱལ་སྲིད་སྐྱོང་ཡིན་ཅིག་དང་ཏེ་ནེ་འོ་ད་ཆོས་སེ་ཉམས་ལེན་ཅོས་སེ་གསང་བ་འདུས་པའི་ཉམས་ལེན་ཅོས་སེ་ཏེ་ནེ་སངས་རྒྱས་ཀྱི་གོ་འཕང་ཐོབ་མཁན་ཡོད་ཀྱག་ཏེ་ན་ཙོགས་ས་ང་དང་བོད་དེ་ན་དཔེ་བོར་ན་ཏེ་ན་ང་དང་བླ་མ་མར་པ་ཏེ་ན་ང་དང་ཁྱིམ་པའི་སྟེང་ལ་ཏེ་ནེ་མངོན་པར་རྫོགས་པ་སངས་རྒྱས་སེ་དང་ཏེ་ཙོགས་སེ་ཨ་ཟུག་ཡོད་ཏེ་ན་སྐྱོད་པ་ཏེ་ཙོགས་སེ་ཏེ་ང་དང་དཔེ་མ་མང་པོ་ཡོད་ཀྱག་ག་ལ། འོ་ད་ཏེ་ཙོགས་སེ་ཏེ་ན་ང་དང་ཁྱིམ་པའི་སྟེང་ལ་ཏེ་ནེ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཉམས་ལེན་ཅོས་སེ་མི་འདྲ་ཅོ་ཅེས་སུ་ཀྱག་ལ། ཁོ་བྱུང་ན་ཉན་ན་སྒྲུབ་ན་ང་དང་ལས་དང་པོ་ཁོ་དབེན་པ་བསྟེན་དགོས་ས་ནོག་ཞུ་ནོག་བྱ་བྲལ་བསྟེན་དགོས་ས་ནོག་བྱ་བྲལ་དབེན་པ་བསྟེན་དགོས་ས་ནོག་ཞུ་ནོག་ག་ལ། དབེན་པའི་རི་ཁྲོད་འགྲིམ་ཅེས་ད་བྱ་བྲལ་ཞུ་ནོག་ད་ཏེ་གཙོ་བོ་དབེན་པ་བསྟེན་ཅེས་པོ་ཅི་ནོག་ཞུ་ན། ཁོ་ཨ་བོ་དབེན་པ་བསྟེན་ནེ་མི་སུ་ཅིག་མེད་ས་ཞིག་སོང་སྟེ་ཆོས་བཤད་ན་མ་ཡོང་ཅེས་དང་ཏེ་ཟུག་ཏེ་ཟུག་ཡོང་ཅེས་ཟེར་དང་ཏེ་སྤེ་ར་དེ་ཅི་ནོག་ཞུ་ན། ཏེ་ཁོ་མི་མེད་པའི་རྒྱུ་མཚན་ཅིག་དང་ཏེ་ཟུག་ཅང་མ་ནོག་བྱ་བྲལ་ཞུ་ནོག་བྱ་བ་བྲལ་ལ་ནོག་ག་ལ། ང་དང་མི་མེན་ཀ་ཏེ་ནེ་ང་དང་འོ་ད་པད་ཚེ་ཁོ་ན་ང་དང་ཆོས་བྱ་སོ་སོ་བྱ་ན་ཏེ་ནེ་ང་དང་ལས་མང་པོ་ཞིག་ཅོ་དགོས་ཤེས་ཅིག་དང་ང་དང་འཇིག་རྟེན་ནི་ཐོག་ཁ་སྤེ་ར་མང་པོ་ཞིག་ཚོར་ཅེས་དང་ཏེ་ཐོག་ཁ་མགོ་འཁོར་ཅེས་དང་ཏེ་ཐོག་ཁ་ཨ་ཟུག་ཅེས་ཅིག་དང་སེམས་ཡང་དང་ཏེ་ཟུག་མང་པོ་ཞིག་ང་དང་བཀག་ཐུབ་པ་སང་ན་ཏེ་ང་དང་ཆོས་ཆོས་ཅེས་སི་སྐབས་པོ་དང་ཏེ་མ་ཡོང་པ་སང་ན་ཏེ་ཕི་དབེན་པ་བསྟེན་ཞུ་ཅེས་སི་དོན་དག་པོ་ཏེ་ནོག་མ་ནེ་ང་དང་ཁྱིམ་མ་འདུག་སྟེ་ཏེ་ཙོགས་སི་ཆོས་སྒྲུབ་ཉན་ན་ཡོད་ན་ཏེ་བོའང་འགྲིག་སྟེ་ནོག་ག་ལ། ཀ་ནེ་མེད་དེ་དབེན་པ་ཞིག་བསྟེན་ཏེ་ཨ་ཕུག་ཆེ་སོང་སྟེ་ཨ་ཟུག་ཅོ་བ་ས་མ་ནོག་ག་ལ། གཙོ་བོ་ཏེ་བོ་ནོག་ངས་འདི་ཞག་ནེ་ཞུས་ཀའོ་མངོན་པ་མཛོད་དེ་ན་ང་དང་ལས་དང་པོ་ན་ཙ་པིག་ཞིག་དབེན་པ་བསྟེན་ན་ཙ་པིག་ཕན་ཐོགས་ཆེ་ཡོད་མཁན་ཅིག་དང་ཏེ་ཟུག་ཞིག་ཡོད་ཀྱག་ག་ལ། མངོན་པ་མཛོད་དུ་ནེ་ན་ང་དང་ཉོན་མོངས་སྐྱེ་བའི་རྒྱུ་གསུམ་ཞུ་ནོག་ག་ལ། ཉོན་མོངས་སྐྱེ་བའི་རྒྱུ་གསུམ། ཏེ་ནེ་ང་དང་ཡུལ་ཉེ་བར་གནས་པ་ཡུལ་ལས་ཉེ་བར་གནས་པ་དང་ཚུལ་བཞིན་མ་ཡིན་ཡིད་བྱེད་པའི་ཉོན་མོངས་རྒྱུ་ནི་ཡིན་ནོག་ཉོན་མོངས་རྒྱུ་ནི་འོ་ད་སྤང་བ་ཡིན་ཞུས་སེ། འོ་ཉོན་མོངས་རྒྱུ་ནི་ད་ཏེ་ན་ཏེ་ནོག་འོ་ཕྲ་རྒྱས་སྤང་བ་མ་ཡིན་པ་ཡུལ་ལས་ཉེ་བར་གནས་པ་དང་། ཕྲ་རྒྱས་སྤང་བ་མ་ཡིན་པ་ཡུལ་ལས་ཉེ་བར་གནས་པ་དང་ཚུལ་བཞིན་མ་ཡིན་ཡིད་བྱེད་པའི་ ཉོན་མོངས་རྒྱུ་ནི་ཚང་བ་ཡིན་ཟེར་ཏེ། ཉོན་མོངས་སྐྱེད་བྱེད་སྡིག་པ་མི་དགེ་བའི་ཉོན་མོངས་སྐྱེད་བྱེད་རྒྱུ་གསུམ་ཡོད་ནོག། ཀ་བོ་ཁྱེར་ཏེ་ན་ཕྲ་རྒྱས་སྤང་བ་མ་ཡིན་པ། ཡུལ་ཉེ་བར་གནས་པ། ཚུལ་བཞིན་མ་ཡིན་པའི་ཡིད་བྱེད་རྣམ་རྟོག་ལ་སོགས་པ་ཡོད་པ། དེ་གསུམ་ཡོད་ན་དེ་གསུམ་ཚང་ཅིག་དང་དེ་ནི་ང་ཏང་ཉོན་མོངས་སྐྱེད་བྱེད་ཟེར་སྐབས་མང་པོ་ཡོད་ནོག། དེ་སྐྱོད་པ་དེ་ན་ནི་ང་ཏང་ལས་དང་པོ་ན་མང་ཆེ་ཡུལ་ཉེ་བར་གནས་པ་ཟེར་མཁན་པོའི་ཀ་ནས་ཧྲན་ཏེ་ཡོད་ནོག་ལ། རྣམ་རྟོག་དང་ཉོན་མོངས་ཚང་མ་ཡུལ་དང་ཐག་ཉེ་མོ། ཡུལ་ཡོད་ཅིག་དང་ང་ཏང་སྡིག་པ་མི་དགེ་བ་ཡོང་སའི་ཅ་ལག་ཀུན་དང་ཐག་ཉེ་མོ་ཀྱག་ལ། ང་ཏང་ཀ་བོ་སྤྱི་ཚོགས་ཤིག་ན་འདུག་ག་ཅིག་དང་མི་གཅིག་དང་གཅིག་གི་སྤེ་ར་བཏང་ཅེས། འབུར་ཚོ་བཏང་ཅེས། དེ་ནི་གཅིག་དང་གཅིག་གི་ཅ་ལག་ཆགས་པ་སྐྱེ་ཅེས། དེ་ནི་གཅིག་དང་གཅིག་ག་ཁྲེལ་དགོད་བཅོ་ཅེས། གཅིག་དང་གཅིག་ག་འབུར་ཚོ་བཏང་ཅེས། དེ་ཙོགས་སྐབས་མ་མང་པོ་ང་ཏང་ཡོད་དེ་ན། དེ་སྐྱོད་པ་ས་ན་དེ་བས་བཞག་སྟེ་དེ་ནི་ང་ཏང་རྣམ་རྟོག་མང་པོ་ཡོད་ནོག། རྣམ་རྟོག་དེ་བཞག་སྟེ་དེ་ནི་ང་ཏང་ཕྲ་རྒྱས་ཉོན་མོངས་པ། དེ་ནི་ང་རྒྱལ་དང་དེ་ནི་དེ་ཙོགས་སི་འདོད་ཆགས། དེ་ཙོགས་སི་མ་རིག་པ། དེ་ཙོགས་སི་ང་ཏང་ཨ་ཟུག་ཞེ་སྡང་། དེ་ཙོགས་སི་ཨ་ཟུག་མང་པོ་ཞིག་ཡོད་ནོག། སྐྱོད་པ་ས་ན་དེ་ཚང་མ་ང་ཏང་ལས་དང་པོ་ན་ཡུལ་ཉེ་བར་གནས་པ་ཟེར་མཁན་ག་ནས་ཡོང་ཟེར་ན། ཀ་བོ་ཁྱེར་ཏེ་ན་ཡུལ་ཀ་བོ་ཁྱེར་ཏེ་ན་ང་ཏང་ཐག་རིང་མོ་ཞིག་དབེན་པའི་རི་ཁྲོད་ཙོགས་ཤིག་པད་དབེན་པ་བསྟེན་ཏེ་མ་ནི་ཐག་རིང་མོ་ཞིག་ཡོད་ན་དེ་ཙོགས་མང་པོ་ཞིག་ང་ཏང་བཀག་ཐུབ་པ་ནོག་ལ། སྤེ་ར་མི་འདྲ་མི་འདྲ་ཉན་ཅེས་སི་སྐབས་མེད་ཀྱག། ང་ཏང་བཀག་ཐུབ་པ་ནོག། དེ་ནི་མི་སྤེ་ར་མི་འདྲ་མི་འདྲ་ཟེར་ཅེས་མི་ཕོག་ཅེས་དང་འབུག་ཅེས་དང་རྫུན་བཏང་ཅེས་དང་དེ་ཙོགས་མང་པོ་ཞིག་བཀག་ཐུབ་པ་ནོག་ལ། དེ་ཙོགས་དང་མང་པོ་ཞིག་བཀག་པ་ས་ན་དེ་ནི་ང་ཏང་ཡུལ་དང་ཐག་རིང་མོ་ཆ་ན་ང་ཏང་ངོ་ན་ཡང་ཙེ་བིག་དེ་ཙམ་ཞིག་གི་དེ་ནི་ང་ཏང་རྣམ་རྟོག་ཉུང་རུ་ཆ་ཅེས། དེ་ཙམ་ཞིག་དེ་ནི་ང་ཏང་སྡིག་པ་མི་དགེ་བ་སྐྱེ་ཅེས་སི་སྐབས་ཉུང་ཆ་ནོག་ལ། དེ་སྐྱོད་པ་ས་ན་ང་ཏང་འོ་དེ་ནོག། སྐྱོད་པ་མངོན་པ་མཛོད་དུ་ནི་ན་ཉོན་མོངས་རྒྱུ་སྐྱེ་བའི་རྒྱུ་གསུམ་མེད་ན་འུ་ཟུག་བོ་ར་ཅིག་དང་མཉམ་པོ་དེ་འུན་དེ་ནི་ང་ཏང་ཁག་ཅན་ཡོད་དེ་ནོག་ལ། ང་ཏང་ལས་དང་པོ་ནི་སྐྱོད་པ་ས་ན་འོ་དེ་ནོག། སྐྱོད་པ་ད་དོན་དག་པོ་ངས་ཁྱིམ་པའི་ནང་བཞུགས་ཏེའང་དེ་ནི་ཆོས་ཉམས་ལེན་སྒྲུབ་ཅེས་ཡོད་མཁན། དེ་ནི་སྔན་མ་དེ་ནི་ཁྱིམ་པའི་ནང་འདུག་སྟེ་དེ་ནི་ང་ཏང་ཚེ་གཅིག་ལུས་གཅིག་ག་སངས་རྒྱས་མཁན་ནི་དཔེ་མ་མང་པོ་ཡོད་དེ་ནོག་ལ། དེ་ཚང་མ་ཐུགས་བསམ་ས་ལ་ཅིག་དང་ལྡན་པའི་དེ་ནི་ང་ཏང་སྒྲུབ་མི་ཉན་ཅེས་ཤིག་དང་མི་ཐུབ་ཅེས་ཤིག་མ་ནི་མེད་ཀྱག། རང་མ་ཆོག་མ་ནི། ད་ང་ཅག་ནི་མ་ནི་ཁྱིམ་པ་ནོག་པ། ད་མ་ནི་ཁྱིམ་པ་འུ་ཟུག་ཞིག་ཅོ་ག་ས་ནོག་པ་ལེ་ཟེར་ཙོགས་དེ་ཟུག་དགོས་ཟེར་ན་དེ་མ་འགྲིག་ག་ནོག་ལ། དེ་ཐོ་རེ་ང་ཏང་ཉེ་ཞ་ཁྱིམ་པ་ཡིན་ནོག་དེ་འགྲིག་ཟེར་ནོག་ཅང་མེད་ཀྱག་ཟེར་མཁན་མི་ཀ་ད་ཅི་ངས་ཟེར་ར་ཙོགས་ས། དེ་ནི་སེམས་མི་ཀ་ཅི་ཡ་ཟུག་ཞིག་ལྷག་དེ་ན་དེ་སེ་ནུས་པ་བོ་འབྲས་བུ་མི་ན་ནོག་ཞུ་སེ། དེ་བོ་ཁྱིམ་པ་རང་དེ་པོ་ལི་ཊིགས་པ་དང་དེ་ནི་དེ་ཟུག་སྤེ་ར་མི་ཀྱག། ངས་འདི་ཡག་ཞིག་ཡང་ཞུས་པིན། ཀ་བོ་ཁྱིམ་པ་པོ་ལི་ཊིགས་པ་ཡིན་ནོག་ཟེར་ནས་མིའི་མགོ་སྐོར་བཏང་ན་འགྲིག་ཅེས། རྫུན་བཏང་ན་འགྲིག་ཅེས། ཁ་ཆེ་གཏམ་བཤད་ཟིན་ན་རྫུན་བཏང་ན་འགྲིག་ཅེས། མིའི་མགོ་སྐོར་བཏང་ན་འགྲིག་ཅེས་སོགས་ཤིག། དེ་ཁོ་དེ་ནི་ཁོ་ནི་ཟུག་ཟུག་ཡིན་ནོག་པ་ལེ། ཆབ་སྲིད་པ་ཡིན་ནོག་པ་ལེ། ཁོང་མ་ནི་ཁ་ཆེ་གཏམ་བཤད་ནོག་དེ་ནི་ཁོང་ནི་ཙ་པིག་ཙ་པིག་བཅོས་སོ་མ་ནི་ཉན་ན་མ་ནོག་ལེ་ཟེར་ཏེ་ཁ་ཅིག་ཅིག་ཤེས་མདོག་ཅན་ཅིག་དེ་དང་། དེ་ཤེས་མདོག་མ་ནོག་དེ་ཧ་ལས་ཤེས་མ་ནོག་དེ་ཧ་མ་གོ་རྟགས་སྟན་དེ་ནོག། དེ་དོན་ཐོ་རེ་ང་ཏང་ཆོས་ཁས་ལེན་མཁན་ཅིག་དང་དགེ་སྡིག་བླང་དོར་ཁས་ལེན་མཁན་ཅིག་ཡིན་ན་དེ་བོ་ཚང་མ་མ་འགྲིག་ག་ནོག། ག་ལད་ནོག་ག་ལ། ཤེས་མདོག་ཆེ་དེ་ཅང་ཕན་ན་མ་ནོག་དེ་འོན། ཆོས་ཁས་ལེན་མཁན་དགེ་སྡིག་བླང་དོར་ཁས་ལེན་མཁན་ཅིག་ཡིན་ན་དེ་ནི་དེ་སྤེ་ར་འོན་ཟེར་དགོས་ས་མ་ནོག་ག་ལ། ཁོ་རྫུན་བཏང་ན་འགྲིག་ག་ནོག་ཟེར་ཙོགས། མགོ་སྐོར་བཏང་ན་འགྲིག་ག་ནོག། ཕག་སུབ་བཅོ་ན་འགྲིག་ག་ནོག། ཀ་ན་འགྲིག་ག་ནོག། དེ་ཚང་མ་ཀ་ན་འགྲིག་ཟེར་ཏེ་འདུག་འོ་ན་ཆོས་ཀ་ན་འགྲིག་ཟེར་ཏེ་འདུག། ཆོས་ཁས་ལེན་མཁན་ཅིག་ན་འགྲིག་མོ། ཆོས་ཁས་མ་ལེན། འོ་ད་ཅང་གང་ཁས་མ་ལེན་ན་དེ་ནི་རང་ཐད་པ་ནོག། ཀ་ནས་མེད་དེ་ཆོས་ཁས་ལེན་དགོས་ཟེར། ནང་པ་སངས་རྒྱས་པའི་ཆོས་ཁས་ལེན་དགོས་ཟེར། ཆོས་ཁས་ལེན་དགོས་ཟེར་ཟེར་ཏེ་ཟོར་ཟ་བར་ད་སི་བཏང་མཁན་སོང་མི་ཀྱག། དེ་ཆོས་ཁས་མ་ལེན་མཁན་ཡིན་ན་ནི་རང་ཐད་པ་ནོག། སྤྱི་བཏང་ནས་ང་ཏང་འཇིག་རྟེན་ནས་ན་ཆོས་ཁས་མ་ལེན་ནང་ཡ་རབས་བཟང་སྤྱོད་ཟེར་མཁན་པོ་རང་ཕི་ཡང་ཁག་ཅན། གཞན་མི་ཕི་ཡང་ཁག་ཅན་ཡོད་དེ་ན་སྤྱི་ཚོགས་སི་ཕི་ཡང་དེ་ང་ཏང་ཆོས་སི་སྤེ་ར་ཅང་མ་ནོག་ག་ལ། ཡ་རབས་བཟང་སྤྱོད་སྤྱོད་བཟང་ཟེར་མཁན་ག་ཟུག་ཞིག་ཅོ་དགོས་ཟེར་མཁན། དེ་ན་ཧམ་པ་ཅོ་ཅེས། དེ་ནས་མི་ཡང་ཧམ་པ་བཤད་ཅེས། མ་ནི་མི་སེ་ཀ་མི་ཚང་མའི་མདུན་ལ་ཕོ་སོར་བཏང་ཅེས་དེ་ཙོགས་ཚང་མ་ཁོ་འཇིག་རྟེན་ནས་ཆོས་ཁས་མ་ལེན་ནའང་འཇིག་རྟེན་ནས་སྤྱོད་པའི་ཐོག་ནའང་འགལ་ཏེ་ནོག། སྐྱོད་པ་འོ་དེ་ནོག། སྐྱོད་པ་ང་ཏང་ཁྱིམ་པའི་སྟེང་ལ་འདུག་སྟེ་ཡང་དེ་ཙོགས་སུ་ཆོས་ཤོད་ཅེས་ཡོད་ཀྱག་ག་ལ། སྐབས་མང་པོ་ཡོད་དེ་ནོག། ང་ཏང་ཞིང་ལ་ཁང་ལ་སྐྱོན་ཅིག་དང་དེ་ཟུག་སེ་ངན་སྨྲས་དཔེ་མང་པོ་ཡོད་དེ་ནོག། འོ་ཟུག་ནོག། སྐྱོད་པ་དེ་ཚང་མ་དེ་ནི་ང་ཏང་བདེན་པའི་ང་ཏང་ཉི་མ་མང་པོ་ཞིག་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་འོ་ནི་ཐོག་ག་དེ་ནི་མང་པོ་ཞུས་སེ་ནོག། དེ་ཐོག་ག་ད་རུང་ཡིན་ན་དེ་ནི་བསམ་བློ་བཏང་སེ་ཉིན་ཞག་ཟུག་མཛད་དགོས་ཤེས་པོ་ང་ཏང་ཚང་མས་ཉིན་ཞག་ཟེར་ཤེས་མེད་ཀྱང་ང་ཏང་ཚང་མས་ཟུག་ཁག་ཅན་མ་ཧྲན་ཏེ་འདུག་བ། དག་ས་གཏན་གྱི་འདུན་མ་ཉིད་དུ་འགྲུབ་ཅིག་བུ་གསུངས་ཏེ་རྒྱལ་བ་ཙོང་ཁ་པ་ཆེན་མོས་དེ་བ་ཟུག་ཅོ་ག་ཚང་སྐྱོད་པ་དེའི་ནང་ནས་དེ་ནི་དག་ས་ང་ཏང་གཙོ་ཁག་ཆེ་ཤོས་པོ་ང་ཏང་ཅི་ཡོད་ཀྱག། དེའི་ནང་ནས་བདེན་པའི་དེ་ནི་ང་ཏང་ཙོགས་ལས་དང་པོ་ན་ཚེ་འདིའི་སྣང་ཞེན་སྣང་བ་དང་ཞེན་པ། ཚེ་འདིའི་པ་ཚེ་འདིའི་དེ་ནི་སྣང་བ་དང་ཞེན་པ་ཤུགས་ཆེན་མོ་ཡོད་ན་པ་ཚེ་འདིའི་པ་ཆགས་པ་དང་དེ་ཟུག་ཤུགས་ཆེན་མོ་པ་ཤེད་ཆེན་མོ་ཡོད་ན་དེ་ནི་ང་ཏང་འཆི་བ་མི་རྟག་པ་དང་དལ་འབྱོར་རྙེད་དཀའ་ཟེར་མཁན་པོ་སྒོམ་དགོས་ས་ནོག་ག་ལ། འཆི་བ་མི་རྟག་པ་དང་དལ་འབྱོར་རྙེད་དཀའ་ཟེར་མཁན་པོ་སྒོམ་ན་ཚེ་འདིའི་སྣང་ཞེན་དེ་ང་ཏང་ལྡོག་ཐུབ་པ་ནོག་ག་ལ། དེ་ཡག་ཞུ་མཁན་ཚོགས་ས་ཚེ་འདིའི་ང་ཏང་མང་ཆེ་ཚེ་འདིའི་ཆགས་པ་མ་ཧྲན་ཏེ་ཀྱག་ལ། ཚེ་འདིའི་དོན་དག་ལ་མི་འདྲ་མི་འདྲ་བཅོ་ནོག་ག་ལ། ང་ཏང་ཞིང་ཁམས་པའི་དོན་དག་ལ་ད་ཙ་པིག་ཞིག་ད་བཅོ་དགོས་པ་པད་མང་སེང་དེ་རྐྱང་རྐྱང་བཅོ་མཁན་དང་དེ་རྐྱང་རྐྱང་མ་ནི་བསམ་བློ་མི་འཁོར་མཁན་མ་འཁོར་མཁན་དེ་ཟུག་ཡིན་ན། དེ་ནི་ང་ཏང་ཅི་བཅོ་དགོས་ས་ནོག་ཞུ་ན་འཆི་བ་མི་རྟག་པ་དང་དེ་ནི་དལ་འབྱོར་རྙེད་དཀའ་ཟེར་མཁན་པོ་སྒོམ་དགོས་ས་ནོག། དེ་གཉིས་ཀ་སྒོམ་ན་ཚེ་འདིའི་དེ་ནི་ང་ཏང་ཆགས་པ་དང་སྣང་ཞེན་ཚང་མ་ལྡོག་ཐུབ་པ་ནོག་ག་ལ། དེ་ནི་ང་ཏང་ད་ཚེ་རྟིང་མ་དེ་ནི་ང་ཏང་མངོན་མཐོ་ལྷ་དང་མིའི་གོ་འཕང་ཙམ་ཚེ་རྟིང་མ་དེ་ནི་ང་ཏང་མི་ལུས་ཐོབ་ཅེས་དང་འོ་ད་དེ་ཚོ་ལྷ་དང་མིའི་གོ་འཕང་ཙམ་ཐོབ་ཅེས་སོ་དེ་གཅིག་པོ་ཆགས་སེ་དེ་རྐྱང་བསམ་བློ་བཏང་སེ་དགེ་བ་དགེ་སྦྱོར་ཅིག་བྱས་ནའང་ཚེ་རྟིང་མ་དེ་ནི་དལ་བ་བརྒྱད་འབྱོར་བ་བཅུ་ཚང་ཀ་ནི་མི་དང་ལྷ་དང་མིའི་གོ་འཕང་ཐོབ་ཅེས་གཅིག་པོ་ཞེས་བསམ་བློ་བཏང་ཡོད་ན། དེ་ནས་ལྟེ་བ་དེ་ནས་ང་ཏང་ཅི་སྒོམ་དགོས་ས་ནོག་ཞུ་ན་ང་ཏང་གཙོ་བོ་སངས་རྒྱས་གོ་འཕང་ཐོབ་ཅེས་ཚོ་ལྟེ་བ་ཅི་སྒོམ་དགོས་ས་ནོག་ཟེར་ན་ལྟེ་བ་ཆགས་པ་ཚོ་ལྡོག་ཅེས་སི་ཕིའ། དེ་ནས་འཁོར་བ་མི་རྟག་པའི་རང་བཞིན་ཟེར་མཁན་པོ་ཁྱེར་ཏེ་ན་ཁ་བོ་ཁྱེར་སྡུག་བསྔལ་གྱི་རང་བཞིན་འཁོར་བ་སྡུག་བསྔལ་གྱི་རང་བཞིན་ཟེར་མཁན་པོ་སྒོམ་དགོས་ས་ནོག། སྡུག་བསྔལ་གྱི་རང་བཞིན། ཨི་འཁོར་བའི་ནང་སྐྱེས་ན་སྡུག་བསྔལ་གྱི་རང་བཞིན་མ་ནི་མེད་མཁན་པོ་དེ་ནི་ང་ཏང་སྒོམ་དགོས་ས་ནོག། འཁོར་བ་སྡུག་བསྔལ་གྱི་རང་བཞིན་པོ་སྒོམ་དགོས་ས་ནོག། འཁོར་བ་སྡུག་བསྔལ་གྱི་རང་བཞིན་དུ་སྒོམ་ན་དེ་ནི་ང་ཏང་ལས་རྒྱུ་འབྲས་དང་འཁོར་བ་སྡུག་བསྔལ་གྱི་རང་བཞིན་སྒོམ་ན་དེ་ནི་ང་ཏང་ཚེ་ཕྱི་མའི་སྣང་ཞེན་ལྡོག་ཐུབ་པ་ནོག་ག་ལ། འོ་ད་དེ་ཙོགས་སེ་ང་ཏང་ཚེ་འདིའི་སྣང་ཞེན་དང་ཕྱི་མའི་སྣང་ཞེན་ལ་སོགས་པ་འུ་ཟུག་གི་ལྡོག་གིན་ཅིག་དང་འུ་ཟུག་བསམ་བློ་བཏང་དགོས་ས་ནོག། དེ་ན་ནི་ང་ཟེར་མཁན་ངར་འཛིན། དེ་ནི་རང་འཛིན། དེ་ནི་མདོར་ན་ང་ཏང་བད་ཀོ་ན་རང་འདོད་ཆེན་མོ་ཡོད་མཁན་ནི་ན་དེ་ནི་ང་ཏང་བདེན་པའི་དང་སྙིང་རྗེ་དང་དེ་ནི་བྱམས་བརྩེ་སྒོམ་དགོས་ཤེས་མ་ཁག་ཅན་ན་ཁ་ཏང་ཁོ་རང་ཧ་ལ་སྙིང་རྗེ་དང་བྱམས་པ་བརྩེ་བ་འོ་ད་དེ་ཙོགས་སྒོམ་ན་དེ་ནི་ཅི་ཟེར་རང་འདོད་པོ་ཙ་པིག་ཤུགས་ཆུང་འགྲོ་ཆ་ནོག་ག་ལ། དེ་ནི་དེ་ཙོགས་སེ་སྙིང་རྗེ་དང་བྱམས་པ་འོ་སྒོམ་ཅེས་སི་ཕིའ་གོ་མ་སྔོན་ལ་སེམས་ཅན་ཐམས་ཅད་སྙིང་ལ་དམིགས་པའི་སྙིང་རྗེ་བྱམས་པ་འོ་རྒྱ་ལ་ཡོང་ཅེས་སི་ཕིའ་བཏང་སྙོམས་ཀྱི་བློ་ཟེར་མཁན་པོ་འདི་ཞག་ངས་སྔོན་ལ་ཙ་པིག་ཞུས་པའི་ནང་ལ་དེ་ཀ་ནི་མེད་དེ་ཁག་ཅན་ནོག་ག་ལ། བཏང་སྙོམས་ཀྱི་བློ་ཟེར་མཁན་པོ་སྒོམ་ཐུབ་ན་དེ་ནི་ང་ཏང་དེ་ནི་བྱམས་པ་དང་སྙིང་རྗེ་རིམ་པས་བཅོས་སུ་ཡོང་ནོག་ག་ལ། བཏང་སྙོམས་པོ་མ་ཁག་ཅན་ནོག་པད་ང་ཏང་མག་དན་ཙོགས་པོ་ནོག། བཏང་སྙོམས་ཀྱི་བློ་སྒོམ་ཐུབ་ན་དེ་ནི་ང་ཏང་རྒྱ་ལ་སྤྱོད་ད་ནོག། དེ་ཡོང་ན་དེ་ནི་རང་ཡིན་ན་གཟུགས་པོ་བདེ་མོ་ལུས་ས་ནོག། དྲང་པོ་ལུས་ས་ནོག། ཆོས་ཤོད་ཅེས་སི་སྐབས་ཐོབ་བ་ནོག། དེ་ནི་ཀ་ཟུག་ཅིག་ཡིན་ན་རྒྱ་ལ་ཡོད་ཀྱག། དེ་ནི་རང་ཡིན་ན་ཕན་ཐོགས་ཆེན་མོ་ཀྱང་དག་ས་ཞུ་ང་ཚོ། གལ་ཏེ་རང་འདོད་རྐྱང་རྐྱང་བཅོ་འདུག་ན་དེ་ནི་ང་ཏང་གྲལ་མ་འགྲིག་པ་དང་བཀྲ་མ་ཤིས་པ་མང་པོ་ཡོང་ནོག། ང་ཚོ་ནམ་ཡིན་ན་ཁོ་རང་དོན་དག་སྒྲུབ་ཉན་ན་མ་ནོག་པ། དེ་མ་སྒྲུབ་པ་ཅིག་དང་མཉམ་པོ་དེ་ནི་ཧྲོ་ཡོང་། ཁོང་ཁྲོ་ལངས། ང་རྒྱལ་སྐྱེས། དེ་ཟུག་སྐྱེ་ཅིག་དང་དེ་ནི་ང་དེ་གཟུགས་པོའི་ནང་ཡོད་མཁན་ནི་འབྱུང་བ་བཞི་བོ་འཁྲུགས་ས་ནོག། དེ་འཁྲུགས་པ་ཅིག་དང་མཉམ་པོ་དེ་ནི་དྲན་འདྲེ་ཀ་འདུག་ཐུབ་པ་མ་ནོག། བེ་ལེན་ཞིག་ཀ་དེ་མ་འདུག་པ་ཅིག་དང་གཟུགས་པོ་འཁྲུགས་པ་ནོག། དེ་འཁྲུགས་པ་ཅིག་དང་གཟུགས་པོའི་ནང་ནད་མི་འདྲ་མི་འདྲ་ཡོང་ང་ནོག། དེ་ཟུག་མོ་ཡོང་ཅེས་པའི་རྐྱེན་བཅོ་ཅིག་དང་མཉམ་པོ་དེ་ནི་ང་ཏང་སེམས་མེད་ཀ་ཨ་ཟུག་གོ་པེ་ཤར་ཡོང་ནོག་ལ། དེ་ཡོང་ས་དེ་ནི་སེམས་པ་མི་སྐྱིད་པོ་སྐྱིད་པོ་མི་ཡོང་ཅེས། སེམས་པ་སྐྱིད་པོ་མེད་རག་ཟེར་ཅི་བཅོ་ན་མ་འགྲིག་མཁན་ཅིག་སེམས་པ་སྐྱིད་པོ་མེད་མཁན་ཅིག་ཡོང་འདུག་ཁ་ཅིག། འོ་དེ་རང་འདོད་ཆེ་སོང་དེ་ན་རང་འདོད་ཆེ། དོན་དག་བསྡུས་སེ་ཁྱོང་ན་རང་འདོད་ཆེན་མོ་ཡོད་དེ་ན་འོ་དེ་རྟགས་མཚན་དེ་སྟན་དེ་ན་སྐྱོད་པ་སང་ན་དེ་འུན་ཙ་པིག་དེ་འུན་ནི་དེ་ནི་ང་ཏང་བྱམས་སྙིང་རྗེ་ཙོགས་འོ་ད་གཞན་ཟེར་མཁན་འུན་སྒོམ་དགོས་ཤེས་པོ་མ་ཁག་ཅན་ནོག་ག་ལ། ང་ཏང་སྤྱི་ཚོགས་ཟེར་ན་དེ་ཙོགས་སེ་ཨ་ཟུག་མ་མང་པོ་འདུག་ག་ལ། མདང་དེ་རེ་སེམས་མི་ཟུག་མོ་ཙོགས་དེ་ཟུག་པ་སེམས་མ་ནེ་སྐྱག་དེ་ཁྱོང་རག་ཟེར་མཁན་དེ་ནི་པ་དེ་རེ་ལྟོས་ན་ན་རྒྱབ་ནས་ན་ན་སྐྱེད་པ་ཟུག་མོ་རག་སྐྱེད་པ་ཚང་མ་ནན་དེ་ཁྱོང་དེ་ནན་དེ་མ་ནག་ནན་མཁན་ཅིག་དང་འོ་ཞིག་ནི་རང་ནན་དེ་བོར་མཁན་ཅིག་མི་སྐྱག། ཚང་མ་རང་རང་རང་ལ་སུ་སྐྱག། དེ་ནན་ནི་འདུག་ལོང་མི་སྐྱག་སུ་ཅིག་ག། དེ་ནན་ཅི་ཟེར་སྐབས་ཤིག་མི་སྐྱག། དེ་ཅི་ནག་ཟེར་ན་རང་གཟུགས་པོའི་ཁྲག་པོ་རྒྱ་ལ་མ་འགྲུལ་ལ་ནག། དེ་མི་འགྲུལ་ཅེས་པོ་གཟུགས་པོའི་ནང་སྐྱེས་ནས་འབྱུང་བ་བཞི་བོ་ཁོ་འཁྲུགས་སོང་དེ་ན་དེ་ཅི་འཁྲུགས་སེ་ནག་ཟེར་ན་རང་དེ་ནི་སེམས་མེད་ན་མི་འདྲ་མི་འདྲ་བསམ་དེ་ནི་འདོད་ཆགས་ཞེ་སྡང་ཁོང་ཁྲོ་ང་རྒྱལ་ལུན་དེ་ནི་དེ་ཙོགས་སེ་རྣམ་རྟོག་མང་པོ་སྐྱེས་པ་ཟེར་ན་དེ་བཞག་སྟེ་གཟུགས་པོའི་འབྱུང་བ་འུན་འཁྲུགས་མ་ལུས་པ་ཟེར་ན་ཁྲག་འུན་རྒྱ་ལ་མ་འགྲུལ་དེ་མ་འགྲུལ་ཅེས་པའི་བཞག་སྟེ་དེ་ཙོགས་ཀ་ཟུག་ཡོང་ནོག། དེ་ནི་སེམས་པ་སྐྱག་ཅེས་སོགས་དེ་ནི་ང་རྨི་ལམ་མཐོང་འདུག། ང་རྨི་ལམ་ཨི་ཟུག་མཐོང་ཨ་ཟུག་མཐོང་འདུག། རྨི་ལམ་ཅིག་ཅིག་འགྲིག་ག་མི་ནུག་ཟེར་མཁན་མང་པོ་འདུག། དེ་ཅང་ཆ་མང་རྨི་ལམ་མི་དེ་ཟུག་མི་འགྲིག་ཅིག་ཟེར་དེ་ཟུག་ཞིག་བཀྲ་མི་ཤིས་ཡོང་བ་མ་ནོག། གཙོ་གཙོ་རང་སེམས་མེད་ཀ་ནས་དེ་ནི་དེ་ཚང་མ་ཨ་ཟུག་ཅོ་གོ་ཤེས་པོ་ཁག་ཅན་ནོག་ག་ལ། ཅི་དང་རྨི་ལམ་མེད་རྟགས་མཚན་ལྷ་ཅེས་དང་དེ་ཟུག་ཙ་པིག་ཙ་པིག་ད་ཡོང་ནོག། ཡིན་ནའང་ད་ཁོ་དེ་ཟུག་ཨ་ཟུག་ཅིག་མེད་ཀྱག། ཤོད་པ་ཡུན་མ་ཁག་ཅན་ཡིན་ནོག་ཞུ་ཅེས་ཡིན་ཡ་ལེ། དེ་ནས་ད་དེ་རིང་ང་ཏང་ཐ་མ་ཙོགས་པོ་མཇུག་མ་ཙོགས་པོ་ཡིན་ཅིག་ཆ་ན་ཐོ་རེ་ཡང་འདི་དང་འབྲེལ་བའི་ཐོག་ནས་དེ་ནས་ཐོ་རེ་མཇུག་མ་ཅིག་དེ་ལ་སོགས་ཤིག་ག་ཙ་པིག་ཞིག་ཞུ་ཅེས་ཡིན་ཡ་ཟུག་ཞིག་ཅོན། ཐོ་རེ་ཨ་ཟུག་གོ་ད་སྤྱི་ཡོངས་ནས་ང་ཏང་རྟེན་འབྲེལ་སྒོམ་སྟངས་དང་དེ་སྐོར་ལ་ཉུང་ཉུང་མདོར་བསྡུས་ཤིག་ཉུང་ཅིག་ཞུ་ཅེས་ཡིན་ཡ་ཟུག་ཞིག་ཅོན་ཡ་ལེ། དེ་ན་ལམ་གཙོ་རྣམ་གསུམ་མའི་གཞུང་པོ་དེ་ནས་ཕྱག་དཔེ་བོ་དེ་རིང་དང་ཡིན་ན་ཀ་ང་ཏང་ཚར་དེ་ན་ཞུ་ཅེས་ཡིན། དེ་ནས་ཚང་མས་ཉན་ཐུབ་ཡོད་ན་འདི་ཅག་ངས་ཨིང་ལིཤ་ནང་ངས་ཡ་ PDF ཕྱག་དཔེ་ཕུལ་ཏེ་ཡོད། དེ་ན་ཙོགས་ས་བོད་ཡིག་གི་ནང་ཡོད་མཁན་ང་ཏང་ཕུལ་ཏེ་ནོག། བོད་ཡིག་གི་ནང་ཡོད་མཁན་པོ་དེ་ཉེ་ཞ་ཨ་ཟུག་དུས་ཁོམ་མ་ཡོད་ན་ ཞག་དང་སྟོན་ན་མཛད་ན་ཁོ་དགེ་བ་མ་ཆེན་མོ་ནོག་ག་ལ། གལ་ཏེ་ཞག་དང་སྟོན་མ་ཐུབ་ནའང་ཚེས་བཟང་དུས་བཟང་ངོ་ན་དེ་ནི་རང་དེ་ཚོ་ཀུན་སྟོན་ཐུབ་ན་དགེ་བ་ཆེན་མོ་ནོག་ཞུ་ཅེས་ཨིན་ན་ལ། འོ་དེ་ན་དེ་ང་དང་གཙོ་བོ་གཙོ་བོ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བའི་སྐོར་ལ་གསུངས་ཏེ་ཡོད་ཀྱག་མ་ནི། གཞན་ཅང་དེ་ན་ང་དང་ཨ་ཟུག་ཞིག་གསུངས་ཏེ་མེད་ཀྱག་ལ། རང་རྒྱལ་གྱུར་ཅིག་རང་རྒྱལ་ཅེས་རང་དྲག་ཅེས་རང་ང་ཅན་གྱུར་ཅེས་སི་སྤེ་ར་ཅང་མེད་ཀྱག། གཙོ་བོ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བའི་ཐོག་མ་གྱུར་ནམ་མཁའི་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ལམ་བཟང་པོ་དེ་ན་ལྟ་ན་མཛད་དེ་ཡོད་ཀྱག། སྐྱོད་པ་ས་ན་ཚང་མ་འུ་ཟུག་ཞུ་ཞུ་ཅེས་སི་ཨིན། ཐུགས་རྗེ་ཆེ། ཇུ་ལེ།